ມື້ນີ້ຕິຄະ ກັນຍາລັດມາເລົ່າເລື່ອງການຕຽມພ້ອມຂອງກັນຍາລັດ. ການຕຽມພ້ອມຂອງກັນຍາລັດກໍຄື ມື້ນີ້ກັນຍາລັດກໍຊິຕຽມທຸກຢ່າງ ເລື່ອງໃນບ້ານຂອງກັນຍາລັດໃຫ້ມັນລຽບຮ້ອຍ ຄືຊິບໍ່ອອກໄປທ່ຽວກາງຄືນ ກໍບໍ່ໄປທ່ຽວນອກບ້ານ ແລ້ວກໍບໍ່ອອກໄປຫຼິ້ນຫວຍ ບໍ່ອອກໄປຫຼິ້ນໄພ້ ບໍ່ອອກໄປຫຼິ້ນໄຮໂລ ບໍ່ອອກໄປຫຼິ້ນຄາສິໂນ ຫຼື ອີ່ຫຍັງຕ່າງໆທີ່ມັນບໍ່ດີ ກັນຍາລັດກໍຊິບໍ່ໄປຫຍຸ້ງໄປກ່ຽວ ເລື່ອງຢາມົງຢາມ້າ ຫຼື ຢາອີ່ຫຍັງກະຊ່າງທີ່ມັນເຂົ້າພົວພັນກັບຊີວິດຄອບຄົວຂອງກັນຍາລັດ ກັນຍາລັດກະຊິບໍ່ຫຍຸ້ງບໍ່ກ່ຽວ ເພາະກັນຍາລັດຖືວ່າຄອບຄົວຂອງກັນຍາລັດສຳຄັນ ແລ້ວກັນຍາລັດກະຮັກຄົນໃນຄອບຄົວ ຊຶ່ງກັນຍາລັດກະຊິຫຼີກລ່ຽງສິ່ງຕ່າງໆນັ້ນມັນອອກມາ. ບໍ່ມີຜູ້ໃດມາດູແລໃຫ້ເຮົາໄດ້ຄ່ະ ເລື່ອງຢາ ເລື່ອງໂລກພາຍນອກ ນອກຈາກເຮົາຊິດູແລຕົວເອງ ແລະ ດູແລຄົນໃນຄອບຄົວຂອງເຮົາເອງ ເພາະກັນຍາລັດຖືວ່າຄອບຄົວ ແລະ ລູກກຳລັງເປັນໄວລຸ້ນນີ້ສຳຄັນ ສິ່ງສຳຄັນທີ່ສຸດ ກັນຍາລັດກໍຄືລຸກຂຶ້ນມາປົກປ້ອງລູກໆຕົວເອງ ແລະກະໃຫ້ຄວາມຮັກ ໃຫ້ຄວາມເອັນດູກັບພວກເຂົາ. ອັນນີ້ກໍຄືເລື່ອງລາວທີ່ແຕ່ລະມື້ມັນເກີດຂຶ້ນກັບກັນຍາລັດ ກໍຄືສິ່ງແວດລ້ອມຈາກໂລກພາຍນອກຄ່ະ. ອັນນີ້ກໍຄືຄວາມສຸກຂອງກັນຍາລັດທີ່ໄດ້ລຸກຂຶ້ນມາດູແລຄົນໃນຄອບຄົວຂອງກັນຍາລັດ. ອັນນີ້ກໍຖືວ່າເປັນຄວາມສຸກຂອງກັນຍາລັດທີ່ໄດ້ນັ່ງເວົ້າ ແລະ ໄດ້ປົກປ້ອງລູກໆໃນຄອບຄົວຈ້າ.